ଏ ପିଲା, ସଖା, ଆମେ ଆଜି ଦୂତୀକେ ଡାକମା। ଦୂତୀକେ କେନ୍ତାକେ ଡାକମା? ପତ୍ରେ ପତ୍ରେ ଟିକେ ଡାକବାକେ ପଡବା। ରସେ ବସେ କରି। ହଁ। ଯାହା ବି ହଉ, ଆମର ୟୁଟ୍ୟୁବର ଭାଇମାନେ ଆଇଛନ୍। ଆର୍ ଆଜି ଦୂତୀକେ ରସେ ବସେ ଡାକମା। ଇନର ମୋର ଆଜ୍ଞା ଗୁଟେ, ଯେନ୍ ଆଜ୍ଞା ମତେ ଯୋଗାଯୋଗ କରିଥିଲେ, ସେ ଆଜ୍ଞା ବି ଟିକେ ରସିଆ ଟା। ସେ ଆଜ୍ଞାଙ୍କର ହେଲୋ ଟୋନ୍ ଯଦି ଶୁନବୁ କିନି, ତୋର ଦିଲ ଖୁଶ ହେଇଯିବା। ସେ ଆଜ୍ଞା କିଏ? ଇ ଗାଁର ମୋର କିଶୋର ଆଜ୍ଞା। ମୋର କିଶୋର ଆଜ୍ଞା କାଁ ବୋଲିଥିଲେ? ଏ ମୋର ନଥ ପିନ୍ଧି କ୍ୟାମେରା ଦେଖଲା ଦିନୁ। ଏ ମୋର ଟିକଲି ମାଖି କ୍ୟାମେରା ଦେଖଲା ଦିନୁ। କେମା ପିଲା? ଏ ମୋର ମନେ ଶୀତନା ବନା ରେ ସୁନା। ମୋର ରାନୀ, ମୋର ଧନ। ଗୀତେ ଲକ୍ଷ୍ମୀକାନ୍ତ କହ ବଲ, ଗୀତେ ଲକ୍ଷ୍ମୀକାନ୍ତ କହ ବଲବ। ଗୀତେ ଲକ୍ଷ୍ମୀକାନ୍ତ ବଲ, ନି କହ, ମୁଁ ପଲାରେ କହବ। ଏ ମୋର ରାନୀ, ଆସ ଗୋ ମୋର ଦୂତୀ ନବୀନା। ଗୀତେ ଲକ୍ଷ୍ମୀକାନ୍ତ କହ ବଲ, ଲକ୍ଷ୍ମୀକାନ୍ତ ନାଗ ବଲ। ଆମ ଲକ୍ଷ୍ମୀକାନ୍ତ ଆଜ୍ଞା କାଁ ବୋଲିଛନ୍? ଆସ ରେ ମୋର ଦୂତୀ ନବୀନା। ଆଧାରେ ବିଲରେ। ସଖା। ହଁ, ହଁ, ହଁ। ଯିମା। ଯିମା। କେନକେ ଯିମା? ଦୂତୀର ପାଖକେ। ଚୁରୁ ସେ ରହ, ସେନକେ ପଲେଇ। ଆଗୋ ଧନ ମା। ଇ ମୋର ନଥ ପିନ୍ଧି କ୍ୟାମେରା ଦେଖଲା ଦିନୁ। ଇ ମୋର ଟିକଲି ମାଖି କ୍ୟାମେରା ଦେଖଲା ଦିନୁ। ଇ ମୋର ମନେ ଚେତନା ବନା ରେ ସୁନା। ଇ ମୋର ମନେ ଚେତନା ବନା ରେ ସୁନା। ଆସ ରେ ମୋର ଦୂତୀ ନବୀନା। ଆସ ରେ, ଆସ ରେ। ମତେ ଦେଖ ଆର୍ ସୁଟିଂ କର। ଭଲ୍ କରି, ଭଲ୍ କରି। ମୋର ସୁନା ଭାଇ। ମୋର ସୁନ୍ଦରୁ ଭାଇ। ଆସ ରେ ମୋର ଦୂତୀ ନବୀନା। ଆସ ରେ ମୋର, ଆସ ରେ ମୋର, ଆସ ରେ ମୋର ଦୂତୀ ନବୀନା। ଯେନ୍ତା ଦିଶୁଥିଲା କାଁ ରେ ବୁଆ। ମୋର୍ ଜୀବନ ଯେ ସହିଛେ ବୁଆ। ବିଦ୍ୟାଲୟ ଯେ ବଲ ତ। ଯେନ୍ତା ଦିଶୁଥିଲା କାଁ ହୋ ବୁଆ? କେନ୍ତା ଦିଶୁଥିଲା ଯେ? ବୁଆ ଗୋ, ମୁଇଁ କାଁ ବଏଲି ଦେ? କାଁ ବଏଲୁ? ବୁଆ, ହେଟା କାହାର ଘରର ବୁଆ ସେନ୍ ରେ? ବୁଆ। ହୋ ବୁଆ, ହେଟା କାହାର ଘରର ବୁଆ ସେନ୍? ହେଟା? ହଁ। ହେଟା ତୋର ମାଇ ବୋ। ଆଁ? ତୋର ମାଇ, ତୋର ମାଇ। ସଦା କାଁ? ହଁ। ଗାଇମି, ଗାଇମି ଆଜ୍ଞା। ମହାପୁରୁ, ଗାଇମି, ଗାଇମି ସାର୍। ଟିକେ, ଟିକେ। ଟିକେ ପରେ, ହେଁ? ଟିକେ ପରେ ମୁଇଁ ଗାଇ ଦଉଛେଁ ଆଜ୍ଞା। ହଁ, ହଁ। କାଣା ହେଇଛେ ଦେ? ଲଗେ ଥିଲା ନା କରକୁ। ଇଟା ଥୁଇ ଦିଅ ଭାଇ। ଏକ୍ଚୁଆଲି ଇଥିରେ ଭଲ୍ ବାଜୁଛେ। ବୁଆ ଗୋ, ଭଲ୍ ବାଜୁଛେ ବବା। ହଁ, ହଁ, ଏକ ନମ୍ବର। ମୋର୍ ବବା କାଁ ବୋଲୁଛେ? ହଁ, ହଁ, ହଁ। ଲଗେ ଥିଲା ନା କରକୁନା ରେ, ଦିଶୁଥିଲା ସୁନକୁ ସୁନା ଗା, ଦିଶୁଥିଲା ସୁନକୁ ସୁନା। ଆରେ ନଥଟେ ପିନ୍ଧିଥାଏ ବି କାଁ ରେ ବୁଆ? ଏ ବାବୁ, ସେ ନଥ ଯେ ନାଇଁ ପିନ୍ଧିଥିଲା କାଁ, ସେ ନଥର ପାୱାର କେନ୍ତା ଦିଶୁଥିଲା ଜାନିଛୁ? କେନ୍ତା ଦିଶୁଥିଲା? ଚିକି ମିକି, ଚିକି ମିକି, ଝିକି ମିକି, ମୋର୍ ଠାନେ ସେଟା ପଡୁଥାଏ। ହେ ନଥ ନାଇଁ ରେ ବେଟା। ହେ ନଥରେ ଯେନ୍ ପଥର ଟିକେ ନି ଲାଗିଥିଲା ଲାଲଟା। ଆଜ୍ଞା। ହେ ଲାଲଟା ହେଟା ଚକମକ, ଚକମକ, ଚକମକ କରୁଥିଲା। ଯେ ତୁଇ କାଁ କରି ହେନ୍ତା ହଉଛୁ? ଏ ବୁଆ, ମତେ ବି ହେନ୍ତା ଲାଗୁଛେ। ଏ ପିଲା, ହଁ, ହଁ, ହଁ। ଲଗେ ଥିଲା ଭେଣ୍ଡୁଆ ଟିକା ରେ, ଦିଶୁଥିଲା ଗୋଲ ମୁହଁଟା ଗା, ଦିଶୁଥିଲା ଗୋଲ ମୁହଁଟା। ଲୋଟ୍ ମାର ତ, ଯେ ଯାହା ମାରୁଛ ମାର। ତମେ ଇ ଗୀତ୍କେ ଟିକେ ଦାଦା ବନ୍ଦ କର। ହଁ, ହଁ। ଆସ, ଆସ ଗୋ ଦୂତୀ ସଜନୀ, ଲକ୍ଷ୍ମୀକାନ୍ତ ଡାକୁଛେ ସିନା ଜାନ ବୋଲେ ଫିରେ ଗାଁରେ ଗତ। ଠିକ୍ ଅଛେ ଆଜ୍ଞା। ଉଠେଇ ଦେମି ହଏ। ଆଜ୍ଞା। ମୁଇଁ ରସିଆ ପିଲା। ସମ୍ବଲପୁରୀ ବହୁତ ଲୋକ କହିନ। ଦୂତୀ ସଜନା, ଲକ୍ଷ୍ମୀକାନ୍ତ। ହଁ, ସମ୍ବଲପୁରୀରେ ମାର। ଭଲ ଲାଗବା ଟିକେ। ଆସ ରେ ମୋର୍ ଦୂତୀ ନବୀନା। ଆସ ରେ ମୋର୍ ଦୂତୀ ନବୀନା। ମୋର୍ ଭାଇମାନେ ସମ୍ବଲପୁରୀଟେ ବୋଲିଛନ୍। ହଁ, ହଁ। କେନ୍ ସମ୍ବଲପୁରୀ କହ? ଫରମାସ କର। କେନ୍ଟା? ଲବଙ୍ଗ ଲତା। ଲବଙ୍ଗ କାଁ? ହଁ। ଚୁମାରେ ଦେ ରେ ଧନ। ଚୁମା ଦେ ରେ ଧନ କାଁ? ଆହା। ବାଃ। ଆରେ ଦିନୁ ଦିନୁ କରି ଏ ମା ସବୁ ଗଲା ସରି। ଆରେ ଦିନୁ ଦିନୁ କରି ସବୁ ଗଲା ସରି, ଆର୍ କିଛି ବାକି ନାଇଁ ନ। ହେଲେ ମୋର୍ ଗଣେଶ୍ୱର ଆଜ୍ଞା ନ ସେନ ବଜେଇଛନ୍। ଆଜି 50 ଲାଖ ଭ୍ୟୁ ଯାଇଛେ ଆଜ୍ଞା, 5 ମିଲିୟନ ଭ୍ୟୁ। ହେଲେ ଗଣେଶ୍ୱର କୁମ୍ଭାର ମୁଇଁ ଆର୍ ଇ ମାତୃଶକ୍ତିରେ ଗାଇଥିଲି। କାଁ ବୋଲି? ଚୁମ୍ମା, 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 ଦେ ରେ ଧନ। ଦେ ଧନ। ଦେଖଲୁ ତ ଭାଇ, ହଁ। ସମ୍ବଲପୁରୀ ନାଇଁ ଗାଇବାର ଯେ କାଁ ବୋଲୁଛନ୍? ହଁ। ଏ ମତେ ସେଥି ଲାଗୁଛି ମନ। ଏ ମତେ ସେଥି ଲାଗୁଛି ମନ, ଏ ମତେ ସେଥି ଲାଗୁଛି ମନ, ମନ, ମନ। ଉଠୁଛୁ ରେ ପୁଅ। ହଁ ବେଟା। I love you. Same to you. ଆହା, ଏ ଚୁମ୍ମା ଦେ ରେ ଧନ। ମୁଇଁ ଇନର୍ କମିଟି ଭାଇମାନକୁ ମୁଇଁ ରିକ୍ୱେଷ୍ଟ କରମି। ଆଜ୍ଞା, ଆମର୍ ଢୋଲ ତାଲି ପୁରା ବୁତରି ଗଲାନ ଆଜ୍ଞା। ବର୍ଷା ଥପ ଥପ ଥିପୁଛେ, ଡଁଟ ଟିକେ ବନ୍ଦ କଲେ ଭଲ୍ ହେତା କାଁ ବୋଲଛେ। ଢୋଲ ଫାଟି ଗଲେ କେନ୍ତା କର୍ମା ଆଜ୍ଞା? କାଲକେ ବି ମୋର୍ ପ୍ରୋଗ୍ରାମ ଅଛେ, ପରଦିନେ ବି ଅଛେ, ହେଟା ନି ହେଇପାରେ ବଲ। ବାଃ। ହବ, 30,000 ଟଙ୍କା ନେବୁ, ହେଥିରୁ 5,000 ଭଲ ନେବା ଢୋଲ। କାଁ ହବା? ଏ ମତେ ସେଥି ଲାଗୁଛେ ମନ। ଚୁମା ଦେ ରେ ଧନ। ହଉ ବୁଆ, ମୁଇଁ ଆସୁଛେଁ। ହଁ। ଦୂତୀ ଆସଲେ କହେବୁ ବାବୁ ଡାକୁଥିଲା ବୋଲବୁ। ବାବୁ ଡାକୁଥିଲା ବୋଲବେ। ବାବୁ, ହଁ। ବାବୁ ଡାକୁଥିଲେ ବୋଲୁ। ହଁ, ବାବୁ ଡାକୁଥିଲେ ବୋଲୁ। ହେ ଲବଙ୍ଗ ଲତା, ଏ ଲବଙ୍ଗ ଲତା, ଏ ମୁହିଁ ଡାକୁଛେଁ, ଡାକୁଛେଁ ରେ ସୁନା ନନ୍ଦର ବେଟା। ଆରେ ମୁହିଁ ତୋର ରୋମାଣ୍ଟିକ ହିରୋ। ମୁଇଁ ତେତା ସେଲେ ସେତା ପାରୋ। ଆସ ଗୋ ଦୂତୀ, ଲକ୍ଷ୍ମୀକାନ୍ତ ନାଗ ଡାକୁଛେ, ଲକ୍ଷ୍ମୀକାନ୍ତ ନାଗ ଡାକୁଛେ, ଆସ ଗୋ ଦୂତୀ ବୋଲ। ଆସ ଗୋ ଦୂତୀ, ଲକ୍ଷ୍ମୀକାନ୍ତ ନାଗ ଡାକୁଛେ ଗୋ ଦୂତୀ। ଆଗୋ ଦୂତୀ, ଲକ୍ଷ୍ମୀକାନ୍ତ ନାଗ ଡାକୁଛେ, ଆସ। ଏ ତୋର କଥା ଭାବୁଛେ ତ ମୁଇଁ ରେ ରାନୀ ଘଣ୍ଟା ଘଣ୍ଟା। ଏ ଭାଇମାନେ, ଇଟା ତମେ ଦେଖିଛ ନା? ଭଲ୍ ଲାଗ୍ସି? ଭଲ୍ ଲାଗ୍ସି ତ? ଆହା। ଏ ଲୋ। ମାଇକ୍ ଧରବି। କିଛି ଲୋକ୍ ବୋଲୁଛନ୍ ହେ କୋରରେ ଗା, କିଛି ଲୋକ୍ ବୋଲୁଛନ୍ ମାଇକ୍ କୋରରେ ଗା। କୋରରେ ଗା ତୁଇ। କେନ୍ କୋରରେ ଗା ମା? ହେ ଲବଙ୍ଗ ଲତା, ଏ ଲବଙ୍ଗ ଲତା, ଏ ମୁହିଁ ଡାକୁଛେଁ, ଡାକୁଛେଁ ରେ ସୁନା ନନ୍ଦର ବେଟା। ଏ ମୁହିଁ ଡାକୁଛେଁ, ଡାକୁଛେଁ ରେ ସୁନା ନନ୍ଦର ବେଟା। ଏ ମୁହିଁ ତୋର ରୋମାଣ୍ଟିକ ହିରୋ। ଆରେ ମୁହିଁ ତୋର ରୋମାଣ୍ଟିକ ହିରୋ। ମୁଇଁ ଦେବଦାସ ହେଲେ ତୁଇ ତ ପାରୋ। ହେ ତୋର କଥା ଭାବୁଛେଁ ତ ମୁଇଁ ଲୋ ରାନୀ ଘଣ୍ଟା ଘଣ୍ଟା। ଆଜ୍ଞା, ଭଲ୍ ଅଛନ୍ ତ? ହଁ। ମୋର୍ ଭାଇ କହିଛେ, କାଁ ବୋଲିଛେ? ଆଗୋ ଲବଙ୍ଗ ଲତା, ମୁହିଁ ଡାକୁଛେଁ, ଡାକୁଛେଁ ରେ ସୁନ୍। ହଁ, ମୁହିଁ ଡାକୁଛେଁ, ଡାକୁଛେଁ ରେ ସୁନା ନନ୍ଦର ବେଟା।